መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙታብለትና ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ አክባር። ውዛረት እዕላም ናይ ሖል ጌማም በራምጃት ናይ ሽቅል ሰነት 2025 ዮም ወዴት። ምጅልስ አቅሊም ቅብለት በሐር ቀየሕ 21 ርቱብ እጅትምዑ ዲብ ዮም 3 ወ4 ፌብርዋሪ ዲብ ባጽዕ ወደ። ዲብ ምዴርየት ናቅፋ ዲብ ሐልፈየ 10 ሰነት በራምጃት አብደዮት ቅዌት ለልትሐመድ ሽቅል ክምሰል ሰርገለ ሸርሐ። ኢራን ወአሜሪካ ፈጅር 6 ፌብርዋሪ ዲብ መዲነት መስቀጥ ዖማን ህድግ ክምሰል ወድያ ትሸርሐ። አምን ሰውረት ኢራን ሚሳይላት ጥውር ለከዝን እቱ ወለለባግስ ምኑ መርከዝ ሐዲስ በና። አንፋር ድወል አውሮጳ ዲብ ተፋሲል ቴክኒክ ናይለ እግል ዩክሬን ለልትሀየብ ሰልፍየት ለፈግረ በርናምጅ ዲብ ውፋቅ በጽሐያ። ምን አርእስ አክባር ተፋሲሉ። ውዛረት እዕላም ናይ ሖል ጌማም በራምጃት ሽቅል ሰነት 2025 ወስታት ሽቅል ሰነት 2026 ለሀድጋ እጅትማዕ ዲብ ዮም 5 ፌብርዋሪ ዲብ ቃዐት ሀገር ሜድያ ወዴት። ወዚር እዕላም አሰይድ የማነ ገብረመስቀል ዲብ ሰነት 2025 ለሰርገላ በራምጃት ለዐላ መሐለኪት ወድዕፍ እተ ክምሰልሁማ ስታት ሽቅል ሰነት 2026 ለከምክም እብ ዐላብ ለተላ ተቅሪር ፋይሕ ቀደማ። እተ አተላላይ ወመትመሞ ናይላ ዲበ ሐልፋ ወርሕ ጃንዋሪ ዲብ ደረጀት አቅሳም ወአፍረዓት በህለት አቅሳም ተለቪዝዮን፣ ራድዮ፣ ሀንደሰት፣ ጀሪደት፣ ክዳማት ካርጅ፣ አፍረዓት ውካለት አክባር፣ ቴክኖሎጂ ሐብሬ፣ እዳረት ወማልየት ለገብአ እጅትማዓት ጌማም፣ ወዚር የማኔ 90 ምእታይት ናይላ ስታት ክምሰል ሰርገለ እንደ ሸርሐ፣ ወራታት ቀበት ዐድ፣ ሓለት መንጠቀትና ወዐለም፣ ወራታት ማሕበራይ ሜድያ፣ ዓያድ ወጠን ወድያናት፣ መህረጀናት፣ ዲብ ዐድ ወካርጅ በራምጃት መዳፈዐት ሸዐብ፣ በደሎት አላት ሳብት ወለልትሐረክ ስቱድዮታት፣ ምን SD በህለት ወዳሐት ምግባይት ዲብ HD ወዳሐት ውቁል ተዕዲል እግቡይ፣ መራቀበት አፍርዮት አንፋር ወበራምጃት ወዲጂታል ወሳይቅ ምነ ሰርገለ በራምጃት ክምሰልቱ ወደሐ። ኢተማመት ኢቱን ለዐላ ተእሂል ኢመትዐዳይ እርሳል እብ ተማሙ ዲብ HD ኢሀለዮት ጌማም በራምጃት ዲብ እርሳል ሕዳን መቅደረት አዳም ዲባ እብ ሀገጊት ወጠን ለልትቀደም በራምጃት ምን አግዳ መሐለኪት ወድዕፍ ክምሰልታ አብርሀ። ስታት ሽቅል ሰነት 2026 እበ ከስስ ወዚር የማኔ፣ አወላይ ክፋል ናይላ ምን ሰነት 2026 እስክ 2030 ለገይስ ናይ ሐምስ ሰነት ስታት ስትራቴጂ ክምቱ እንደ ሸርሐ፣ ጽበጥ በራምጃት ማሕበራይ ሜድያ፣ ተዕዲል በራምጃት እምባተት፣ አወላይ ገጽ አፊሖት እርሳል FM፣ ዲብ መዳይን መንደፈራ፣ ደቀምሐሬ፣ ዐዲ ቀይሕ ወሰንዓፌ እብ ስታት ሰነት ለገይስ ፊራሮታት እግል ልግባእ ወታሪክ ኤረትርያ እግል አትካፋእ ለገብእ ሐምላት በሊስ ካፊ ለለህይብ በራምጃት ተውሲቅ እብ ሰበት ጀራይም አባይ ዲብ ሸዐብ ኤረትርያ ለለሓኬ ዲብ ኩሉ ዔማታት አክባር አዳለዮት ወነሺር ክምሰል ሸምል አብርሀ። መሻረከት መክተብ ምግባይ አቅሊም እግል ለልአትራክብ ሸበካት እግል ልደቀብ፣ እት ወራት እዕላም ለልትሐዘ አላት እብ አውለውያቱ እግል ልዳሌ ለልብል ወዲብ ፈዓልየት ስታት ለሰዴ ረአይ ቀደመው። ምጅልስ አቅሊም ቅብለት በሐር ቀያሕ፣ አውለውያት ዐማር ሙጅተመዕና እበ ትብል ሰቅራት 21 ርቱብ እጅትምዑ ዲብ ዮም 3 ወ4 ፌብርዋሪ ዲብ ባጽዕ ወደ። ርኢስ ምጅልስ አሰይድ እብራሂም ዐሊ ሼክ ዲብ አስመዐ ከሊመት፣ መሻረከት ወፈዝዐት ሜድያ ወቅዋት ድፋዕ ዲብ ሄራር በራምጃት ዐማር አሳሲ ተቅይር ለመጽእ ክም ሀላ እንደ ሸርሐ፣ ምጅልስ ፍንጌ ሸዐብ ወሕኩመት ክም በዐል ምግብ ዲብ ከድም ፈዓልየት በራምጃት ዐማር ክም ታብዕ ለሳድፍ ተሐድያት ወለልትርኤ መጋድዕት እግል ለቅለል ምስል ሸዐብ ዲብ ለህድግ ክምሰል ከድም አብርሀ። ምጅልስ ዲብ ሰነት 2025 ናይላ ትሰርገላ በራምጃት ዐማር ተቅሪር ሐቆለ አተንሳ፣ መናበረ ሸዐብ እግል ትስኔ፣ መዳንን እግል ልትካረር፣ መአሰሳት ክዳማት እጅትማዕየት እግል ልፍየሕ ወልስኔ ዲብ ልትሰርገል ወራታት ህድግ ፋይሕ ወዳ። እንደ እትለ መሕገዝ ማይ ሲቶ እግል ልቅለል እግል ልትከደም፣ ዲብ መአሰሳት ክዳማት እጅትማዕየት ለልትርኤ ናይ ብንየት ተሕትየት ወአላት መሕገዝ ሐል እግል ልርከብ፣ መሕገዝ በዲል ጣቀት ወመዋሰላት ሐል ዳይም እግል ልትባሰር እሉ፣ ወምን ቃኑን ባራ ለልትበነ አብያት እግል ልትከረዕ ለልብል ረአይ ቀደመ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እብ ጀሀታ፣ መሻረከት ሸዐብ ዲብ ፈዓልየት በራምጃት ዐማር እብ ዓመት፣ ሕፍዘት ማይ ወትርበት፣ አስንዮት አግቡይ አዳለዮት መሻርዕ ማይ ሲቶ ወሽቅየት ወአትሳናይ መአሰሳት ዓፍየት ወተዕሊም ምህም ሰበት ቱ፣ መጅልስ አውለውያት እንዴ ሀበ እግል ልክደም እቱ አትፋቀደት። መጅልስ አቅሊም ቅብለት በሐር ቀያሕ ደንጎባ፣ መሻረከት አንሳት ዲብ ዐግሎ ተዕሊም ወፈዛዐት ሙጅተማዕ ዲብ አስረቶት ዐዋዲ ዴራይ እግል ትዕቤ፣ መአሰሳት ክደማት እጅትማዕየት እግል ልስኔ፣ ዶር ሸዐብ እግል ልዕቤ እግል ልትከደም፣ ወራታት ሕፍዘት ማይ ወትርበት እግል ልትደቀብ፣ ዲብ ገሌ ለልትርኤ ምን ቃኑን ባራ ለልትርኤ ወራር አርድ እግል ልትከረዕ ለልብል ቀራራት ወፊናታት ሓለፈ። ኤረትርዪን ስካን ስዑድያ፣ ጀርመን፣ ቀጠር ወሆላንዳ ዶሮም ዲብ በራምጃት ወጠን እግል ልዕቤ ሀድገው። ተፋሲል ናይ እሊ ከበር እሊ ምን ዐሻ ዑስማን። ኤረትርዪን ስካን ርያድ ወድዋረ ስዑድያ፣ ሽቱትጋርት ወቩፐርታል ጀርመን፣ አዳውሓ ቀጠር ወሮተርዳም ሆላንድ ዶሮም ዲብ በርናምጃት ወጠን እግል ልዕቤ ሀድገው። እብ አሳስ ለበጽሐተነ ሐብሬ፣ መስኡለት ሽኡን ተንፊዚ ሰፋረት ኤረትርያ ዲብ ስዑድያ አሰይደ ወይኒ ገረዝግሄር፣ ወጌምያይ ሰፋረት አሰይድ ወልደስላሰ ገብረመድህን፣ እግል ስካን ርያድ ወድዋረ ዲብ ሓድረት ሓለት ወጠን እብ መጆብ ናይ መንጠቀት ወእድንያ ተጠውራት ሰሚናር ወደው። እተ ዲብ ዮም 30 ጃንዋሪ ለገብአ ሰሚናር፣ ምስጢር ውሕደት ወመዳፍዐት ሸዐብ ኤረትርያ ሰዋልፍ ረቂቅ ክምሰልቱ እንዴ ሸርሐው፣ ዲብ እለ ባይአመ ለህሌነ መርሐለት፣ እሊ ሰዋልፍ እሊ እንዴ ተዐንደቀ ልትዐወት ክም ሀላ ሸርሐው። አደቃብ መትነዛም ሕስር እግል ልትሀየቡ ለወጅብ ክምሰልቱ እንዴ ሸርሐው ህዬ፣ መዋጥኒን መትነዛሞም እንዴ አተረደው፣ ለልትኤተን በርናምጃት ዐማር እግል ልትዐወት ሕበር እግል ልክደሞ አትፋቀደው። መሻርከት እብ ጀህቶም ወጠን ለአጠልቡ እግል ሊደው ዱልያም ክምሰልቶም ገለዶም አትሓደሰው። እሊ ክእነ ዲብ እንቱ፣ ዲብ ዮም 31 ጃንዋሪ ዲብ ጀርመን መዲነት ሽቱትጋርት ዲባ ገብአ ሰሚናር፣ ቁንስል ዓም ዲብ ፍራንክፈርት አሰይድ ክብረአብ ተከስቴ ወመስኡል ሽኡን ጃልያት ወሸዐብ አሰይድ ጠዐመ ሀይሌ፣ ዲብ ተጠውራት መንጠቀት ወአህምየት መትነዛም ከደማት ቁንሱልየት ለአረከዘ ተውዴሕ ሀበው። እተ እብ ልጅነት ወጠን ለአትነዘመ ሰሚናር፣ መትነዛም ትሩድ ሜርሒት ትርድት ሰበት ከልቅ፣ መትነዛም ትሩድ ወፈዛዐት ለኢጸንሕ ዳይ ክምሰልቱ፣ ከደማት ቁንሱልየት ሻፍግ ህዬ መጦሩ ልትከደም እቱ ክምሰል ሀላ ወድሐው። ዲብ አምዕል ለሀ ዲብ መዲነት ቩፐርታል እብ መሕበር ኤረትርዪን ሰብ ምህነት ዓፍየት ዲብ ጀርመን ለትነዘመ መሓደራት ዓፍየት ተሀየበ። ዲብ አዳውሓ ቀጠር ህዬ፣ ሰፊር ዐሊ እብራሂም ዲብ ዮም 1 ፌብርዋሪ እግል አንፋር ጃልየት ኤረትርዪን ዲብ ሀበዩ ሸሬሕ፣ ከመዋጥኒን ዲብ ሐተ ዐግሎ ዲብ ቀደይ ወጠን ህዲግ ምህም ክምሰልቱ እንዴ ሸርሐ፣ ዲበ መጽእ ወክድ እበ ትወቀለት ገበይ ክምሰል ልትከደም እቱ አከደ። ዲበ መናሰበት ለአሰርገለ በርናምጃት ወለዐለ ተሐድያት ወናይለ መጽእ ወክድ በርናምጃት እቱ ተሀደገ። እብ ጀህት ብዕደት፣ መማቅርሐት መሕበር ወጠን አዋልድ አንሳት ኤረትርያ ፈርዕ ኦሮባ፣ ዲብ ዮም 31 ጃንዋሪ እት መዲነት ሮተርዳም እግል አንፋር መሕበር ወጠን አዋልድ አንሳት ፈርዕ ሆላንድ ድሩስ ሀበያ። ለእብ ርኢሳትለ ፈሬዕ ዲብ ኦሮባ አሰይደ ንግስቲ ጸጋይ ወመስኡለት አትፋዝዖት ወሐብሬ አሰይደ ከዲጀ አሕመድ ለተሀየበ ድሩስ፣ ዲብ ደስቱር መሕበር አህምየት ወቀሎት ፈሀም አንፋር፣ አግቡይ ባልሖት ደግሽ ወአህምየት አደቃብ ፈዛዐት ወመትነዛም እተ ክምሰልሁመ ዲብ ዋጅብ ወሕቁቅ አንፋር ለረከዘ ዐለ። ሰፊር ኤረትርያ ዲብ እትሓድ ኦሮባ ወድወል በነሉክስ አሰይድ ነጋሲ ካሳ ዲበ ቀደመ ከሊመት፣ ለድሩስ ምህም ሰበቱ ዲበ መጽእ ወክድመ እግል ልተላሌ አትፋቀዳ። ዲብ ምዴርየት ናቅፋ፣ ዲበ ሐልፈ 10 ሰነት እብ በራምጃት አብድዮት ቅውየት በህለት ምህሮ እግል ዐባይ፣ ዐረዮት ወምህሮ እምሱይ ለልትሐመድ ሽቅል ክምሰል ሰርገለ እግል ጌማምላ በርናምጅ ዲበ ገብአ እጅትማዕ ትሸርሐ። ምን መክተብ ተዕሊም ዲበ ምዴርየት ኡስታዝ ጀምዕ በኪት ዲበ ቀደመዩ ተቅሪር፣ ዲበ ምዴርየት ዲብ 57 ንቃጥ በራምጃት ሰኒ ክምሰል ሰርገለ፣ ምን መትነፈዐትለ በርናምጅ ህዬ ድራሰቶም እስክ ለትወቀለት ደረጀት ለአታለሉ ክምሰል ህለው አብርሀ። ሙዲር ምዴርየት ናቅፋ አሰይድ ያዕቆብ እድሪስ እብ ጀህቱ፣ ለህደፍ ለዐለ ድዕፍ ወመጋድዐት እግል ልትካረዕ ወዲበ መጽእ ወክድ ለልሰርገል እበ ትደቀበት እግል ልትከደም እቱ ክምሰልቱ እንደ ሸርሐ፣ ቅውየት ለኢአብደው መዋጥኒን እግል ልትሌለው፣ ደጉስ ቅውየት እግል ኢልሳድፍ እብ ስታት እግል ልሸቀ ትፋነ። እሊ ክእነ ዲብ እንቱ፣ ዲብ ዮም 2 ፌብርዋሪ ዲብ ግንዳዕ እተ ገብአ ክእነ ለመስል ጌማም በራምጃት ምህሮ እግል ዐባይ እግለ እብ ለትፈናተ አስባብ ዲበ ዋጅቦም ዕምር እግል ልድረሶ ለኢቀድረው በክት ተህይብ ክም ሀላ ትሸርሐ። መስኡል ተዕሊም ዲበ ምዴርየት ኡስታዝ ሱሌማን መሕሙድ ለፈግር በራምጃት እብ ዋጅብ እግል ልሸቀቡ ወበክት ተዕሊም ለኢረክበው እብ ዋጅብ እንደ ተአመረው እግል ልድረሶ ዲባ መጽእ ሐምስ ሰነት ዲብ ኩሉ እዳራት ደዋይሕ ታያን ክምሰል ገብአ አብርሀ። ዲብ ፈርዕ ተዕሊም አቅሊም ቅብለት በሐር ቀያሕ መስኡል መታብዐት ምህሮ እግል ዐባይ ኡስታዝ መሐመድ ዑስማን እብ ጀህቱ፣ እብ በራምጃት ምህሮ እግል ዐባይ ለልትሐመድ ወራታት ምንመ ሰርገለ ክመ ልትሐዘ ሰበት ኢሄረረ ለከሰሰን ጀህት ወሰብ ሽርከት ሕበር እግል ልክደሞ ትፋና። መሕበር ሸባብ ወደረሳ ኤረትርያ አቅሊም ሳዋ መአሰሳት ተዕሊም ውቁል ምን ዮም 30 ጀንዋሪ አስክ 2 ፌብርዋሪ ዲብ ሳዋ ሙእተመር ወዲብ እዳረት ወማርሒት ለረከዘ ደሩስ ሰርገለ። እታ ምን መድረሰት ዋርሳይ ይከአሎ ለትሐረው 120 ሸባብ ሙደርሲን ለሻረከው እቱ ሙእተመር ለመጽእ ክልኤ ሰነት ለትሸቄ 15 ነፈር ለባ ጀሀት መመቅረሐይት ተሐሬት። እክለ ዲብ ክኒ ዲብ እንቱ ብስር መፋሀመት እዳረት አዳም ወተእሲር ሜርሐት ለስምዐት ዲብ ኩሉ ሽቅል ወወቀሎት ፈሀም ወብቅዔ ወስታት በራምጅ መሕበር ለከምክም ድሩስ እግል 375 ሻብ ተሀየበ። መስኡለት መሕበር ዲብ ሳዋ ወመአሰሰት ተዕሊም ውቁል አሰይደ መንሱረ እስማዒል ዲብ አስመዐተ ከሊመት፣ ለተእሂል ዲብ ወቀሎት በቅዐትለ ሸባብ ዶር ክምሰል ለህለ እግሉ ክምሰል ደምን እንደ ሸርሐት፣ ለደርሰው እብ ጅህድ እግል ለአርሕቡ ወዶር ሜርሓይ እግል ለህለ እግሎም ትፋኔት። ምን መርከዝ ተድሪብ ክድመት ወጠን ሌተና ኮሎኔል ዐንደብርሃን ቴድሮስ ህዬ፣ ድሩስ ዲባ መጽእ ወክድ እብ ኑዕየት ወዐደድ እግል ልተላሌ እንደ ትፋቀደ፣ ለደርሰው ለከስበው ምህናት እብ ፍዕል እግል ለርኡ ተሐሰበ። ዲብ መክተብ ምግባይ መሕበር ወጠን ሸባብ ወደረሰ ኤረትርያ መስኡለት መታብዐት አቃሊም ሄለን አሚኔ እብ ጀህተ፣ እብ ኩሉ መቃይስ ሻብ ብቆዕ እግል ልትበነ ልትከደም ክም ሀላ እንደ ሸርሐት፣ ለደርሰው ዲብ ማርሒት ወተውጂህ ሐዎም ነኣይሽ እግል ልሽቀው ክምሰል ልሰአው አፍሀመት። ኤረትሪ ኦሎምፒካይ መትባድራይ ነፈር ናዲ ስዌስራ NSN ቢንያም ግርማይ፣ ማሌ ዲብ መአንበት አወላይት መርሐለት ብድረ ቮልታ ኮሙኒቲታ ቫሌንሲያ ተዐወተ። ቢንያም እለ 106 ኪሎ ሜትር ለገልበበት አወላይት መርሐለት ዲብ ወሰዓት 46.7 ኪሎ ሜትር ዲብ ልትገንቤ እብ 3 ሰዓት 25 ደቂቀት ወሐተ ሳንየት እንደ አትመመያቱ ለተዐወተ። ቢንያም ሐቆ ሰነት ዲብ ዐውቴ ለአቀብል ዲቡ ለሀላ ናድዮ ሐዲስ ህዬ ዲብ ቃረት አውሮጳ ምነ ወደዩ ጅግራታት ናይ መርሐለት ዐውቴ ራክብ ህለ። ቢንያም እብለ ማሌ ዐውቴሁ ለሐምስ መርሐለት ለበ ብድረ እተ አወላይ ገብእ ሀላ፣ እብ 25 ንቅጠት ዕዉት ሀላ። ሓይሳም ሙተቅብላትና አክባር ቀበት ዐድ ዲብል እንደ አትመምና፣ አዜ ለንትዐደ ዲቡ አክባር ካርጅ ቱ። ኢራን ወአሜሪካ ፈጅር 6 ፌብርዋሪ ዲብ መዲነት መስቀጥ ዖማን ህድግ ክምሰል ወድያ ትሻርሐ። ለህድግ አግዳ ዲብ ቀድየት በራምጃት ነወዊ ኢራን ወረፍዕ መነዕ ለረከዛ ክምሰል ገብእ ሰብ ሰልጠት ሕኩመት ኢራን ሕቡራም ህለው። እትለ መርሐለት ህድግ ሐዳስ ኢራን እብ ወዚር ካርጅየት ዐባስ ዒራቅጂ፣ አሜሪካ ህዬ ፍንቱይ ወፍድ ርኢስ ዶናልድ ትራምፕ ዲብ መንጠቀት ምግባይ ምፍጋር ጸሓይ ስቲቭ ዊትኮፍ ክምሰል ትወከለያ ትሻርሐ። ለህድግ ሰልፍ ዲብ መዲነት እስጠንቡል ትርክ እግል ልግበእ ኢቱን ምንመ ዐላ፣ ኢራን እበ ቀደመቱ ጠለብ ዲብ መዲነት መስቀጥ ክምሰል በደለ ተሐበረ። ዲብ ምግባይ ምፍጋር ጸሓይ ጥያራት ለትረፍዕ መርከብ ዐባይ ናድእ ለህለ ርኢስ ዶናልድ ትራምፕ፣ ኢራን እብ ቀድየት በራምጅ ነወዊ ምስል አሜሪካ ሐቆ ኢአተፈቀት ምስዳር ክምሰል ልትነሰእ ዲባ ለሐዝር ጻንሕ ቱ። ዲብ ወርሕ ጁን ሰነት 2025 ዲብ መዲነት መስቀጥ ዖማን እግል ልግበእ ኢቱን ለዐላ ሱሳይ ውካን ህድግ አሜሪካ ወኢራን፣ እስራኤል ዲብ ዮም 13 ጁን ዲባ መርከዝ ነወዊ ኢራን እበ ወዴቱ ህጁም ክምሰል ባጥራ ልትዘከር። አምን ሰውረት ኢራን ሚሳይላት ጥውር ለከዝን እቱ ወለለትበግስ ምኑ መርከዝ ሐዲስ ክምሰል በና ተአመረ። ቃእድ ሀይአት አርካን ዴሽ ኢራን ዐብዱልረሒም ሙሳቪ ወቃእድ ቅስም ቅዋት ጀው አምን ሰውረት ኢራን አሰይድ ማጅድ ሙሳቪ ዲብ መርከዝ ዝያረት ክምሰል ወደው ዔማታት አክባር ኢራን ሸርሐያ። ህቱ ዲብ ሀበዩ ሸሬሕ፣ ዓዲ ወርሕ ጁን ሰነት 2025 ምስል እስራኤል ሐቆለ ወዴቱ 12 ምዕል ለአተላለ ሐርብ፣ ብስር ዐስከሪ ምን ድፋዕ ዲብ ህጁም ክምሰል ዐዴቱ አትአመረ። ኢራን መርከዝ ሚሳይላት ሐዲስ ክምሰል ቤኔት ተሐብር ለህሌት፣ ምስል አሜሪካ ለዐለ እላ መትዐካራር ዘይድ ክምሰል ሀላ እተ ዲቡ ወክድ ቱ። እብለ ህዬ ለመርከዝ ዲብ ኢራን ጨቅጥ ወድያ እግለ ህለያ አሜሪካ ወእስራኤል ልእከት ለለሓልፍ ክምሰልቱ ልትሀደግ ሀላ። አንፋር ድወል አውሮጳ ዲብ ተፋሲል ቴክኒክ ናይለ እግል ዩክሬን ለትትሀይብ ርሕብ ለኢልትደፈዕ ምነ ሰልፍየት ለፈግረ በርናምጅ ዲብ ውፋቅ በጽሐየ። እሊ ውፋቅ እሊ ለትባጽሐ ወካይል አንፋር ድወል እትሓድ አውሮጳ ማሌ 4 ፌብርዋሪ ዲብ ብራስለስ ቤልጅየም ዲባ ወደው እጅትማዕ ድቡእ ቱ። መፎድየት እትሓድ አውሮጳ ዲብ አፍገረቱ ሸሬሕ፣ 60 ቢልዮን ዩሮ ምነ ሰልፍየት ጠለባት ድፋዕ ለካሬ፣ ለተርፋ 30 ቢልዮን ዩሮ ህዬ እግል ዓም ሜዛንየት ሕኩመት ለዐድ ለገብእ ክምሰልቱ እት እሙራም ህለው። እሊ ሰልፍ እሊ ዲብ ቀበት ክልኤ ሰነት ክምሰል ልትሰርገል ለመፎድየት እት እምርት ህሌት። ለእትፋቅ እብ ምጅልስ እትሓድ አውሮጳ ሐቆ ትሳደቀ ዲቡ፣ ምን መአንበት ወርሕ አብሪል ሰነት 2026 ዲብ ፍዕል እግል ልውዓል መስኢት ሀላ። ዩክሬን ምነ ጅሙድ ለሀላ ማል ሩስያ 200 ቢልዮን ዶላር እግል ትትሀየብ ጠልብ ምንማ ጻንሐት፣ አንፋር ድወል እትሓድ አውሮጳ ዲባ ቀድየት እግል ልትፋሀማ ክምሰል ኢቀድርያ ልትአመር። እትሓድ አውሮጳ ሐርብ ዩክሬን እግል ለአክትም ሕኔት ከድም ለሐርብ ለለአሳውር ምስዳራት ወደዓያት ዐስከሪ ወደ ክም ሀላ ልትሐበር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ውዛረት እዕላም ናይ ሖል ጌማም በራምጃት ሽቅል ሰነት 2025 ዮም ወዴት። ምጅልስ አቅሊም ቅብለት በሐር ቀያሕ 21ይ ርቱብ እጅትምዑ ዲብ ዮም 3 ወ4 ፌብርዋሪ ወዳ። ዲብ ምዴርየት ናቅፋ ዲብ ሐልፋይ 10 ሰነት በራምጃት አብድዮት ቅዌት ለልትሐመድ ሽቅል ክምሰል ሰርገላ ትሸርሐ። ኢራን ወአሜሪካ ፈጅር 6 ፌብርዋሪ ዲብ መዲነት መስቀጥ ዖማን ህድግ ክምሰል ወድያ ተአመረ ከሀላ። አምን ሰውረት ኢራን ሚሳይላት ጥውር ለካዝን እቱ ወለለትበግስ ምኑ መርከዝ ሐዲስ ክምሰል በና ተአመረ። ወዲብ አክር አንፋር ድወል አውሮጳ ዲብ ተፋሲል ቴክኒክ ናይላ እግል ዩክሬን ለትትሀየብ ሰልፍየት ለፈግረ በርናምጅ ዲብ ውፋቅ በጽሐያ። ሓይሳም ሙተቅብላትና መታብዓትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ ወደሐን መየው።